ተጋደልተ ትግራይ። አሐቲ ግጥም፣ እምይእዜ መጻእኩ ኀቤክሙ እምወጢን እስከ ፍጻሜ ከመ ታጽንዑኒ እሴፉ። እወስደክሙ ኀበ ግጥምየ። TDF አው ተጋደልቲ። TDF ብሂል ብየ ሐልዮት ተጋዳላይ ወአንበሳ ብሂሎት። ለእመ ኀሠሥኩ ካልአ ተምሳሊት ይከውን ይትበሃል መዋኢ በጽንዓት፣ ይከውን ይትበሃል መዋኢ በጽንዓት። ተጋዳላይ ዘይቤ ስም ይሄሉ ካልአ በዝንቱ ዘይትሠየም። ባሕቱ ለእመ ተብህለ በጽድቅ ለአናብሰ ትግራይ ውእቱ ዘይከሥት። ባሕቱ ለእመ ተብህለ በጽድቅ ለአናብሰ ትግራይ ውእቱ ዘይከሥት። ለምንት ትቤሊ ከመዝ ለእመ በልክሙኒ፣ አነኒ እብለክሙ ለእመ ሀለወ ካልአ እብለክሙ አርእዩኒ። እምዝ አእምሮ አነ በሕይወትየ ኢሰማዕኩ ወኢርእይኩ ከመ ተጋደልትየ። እምዝ አእምሮ አነ በሕይወትየ ኢሰማዕኩ ወኢርእይኩ ከመ TDF የ። TDF ብሂል በካልአ ፍካሬሁ መድኅን ሕዝቡ ወሀገሩ ዘመጠወ አሐቲ ሕይወቱ ወከፈለ ብዙኃ መሥዋዕት ለመካኑ። ዘመጠወ አሐቲ ሕይወቱ ወከፈለ ብዙኃ መሥዋዕት ለመካኑ። ወካልአኒ ሀሎ ዘወሀበ አሐቲ ዓይኑ ወከማሁኒ ዘመጠወ አሐቲ እግሩ። በትግራይነ ዓይንነ ንነጽር ይብሉ አመ ይነጽሩ፣ ወበእገሪሃ ነሐውር ለእመ ሀለወት ይእቲ ይበሉ። በትግራይ ዓይንነ ንነጽር ይብሉ አመ ይነጽሩ፣ ወበእገሪሃ ነሐውር ለእመ ሀለወት ይእቲ ይብሉ። በአማን አመ ኀሠሥኩ እከሥቶሙ ለተጋደልትነ ይማስነኒ ቃላተ ወየሐውር አእምሮየ ኀበ ወጢኖትነ። ለእመ እምወጢን መከርኩ ለጽሒፍ ይትሐወሰኒ በልብየ ኵሉ ነገር። ለእመ እምወጢን መከርኩ ለጽሒፍ ይትሐወሰኒ በልብየ ኵሉ ነገር። ተጋደልቲ አኃቲነ ደቂቀ ትግራይ እምነ፣ ኢንረክብ ለሊክሙ ዘይከሥት እምቃላቲነ። ባሕቱ ንብለክሙ አንትሙ ኵለሄ ሀለውክሙ በልብነ፣ ወምንት ንኤስየክሙ እንበለ ንሴብሐክሙ ንሕነ። ወምንት ንኤስየክሙ እንበለ ንሴብሐክሙ ንሕነ። ተጋደልትነ ዘናፈቅረክሙ ወዘናከብረክሙ፣ ዓለም ተገረመት ወአንከረት በግብርክሙ። በይነ ኮነ መንክር ወዕፁብ ኵሉ ነገርክሙ፣ ምክንያቱ ኢረከበት ወኢርእየት ዘከማክሙ፣ ምክንያቱ ኢረከበት ወኢርእየት ዘከማክሙ። ሚ ይበዝኅ ኵሉ ግብርክሙ ኢይትኌለቍ፣ ወኃይልክሙ ወተስፋክሙ ፍጹም ኢየኀልቅ። ወእስፍንት ውእቱ ዘአድከመክሙ ኢይትዐወቅ። ባሕቱ ነአምር ኵሉ ዘገበርክምዎሰ ነበረ ለጽድቅ። ባሕቱ ነአምር ኵሉ ዘገበርክምዎሰ ነበረ ለጽድቅ።